ହେ ମଲା, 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 ମଲା। ଗୀତ ଗେଇଦେଲି ନୁହେଁ, ଇଟା ଫେର୍ ବହୁତ ବଡ଼ କଥା। ଜ୍ଞାନୀ ପିଲାକେ ମୋର୍ ଜାଲେ ଫାନି ନେଲା। ଜ୍ଞାନୀ ପିଲାକେ ମୋର୍ ଜାଲେ ଫାନି ନେଲା ରେ। ମଲା, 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 ମଲା। ଏ ମାମୁ, ଆର୍ ବଡ଼ ଲୋକ ବୋଲି କରି ଗୋ, ଆର୍ ମାରୁଅଛୁ ବାହାଦୁରୀ। କେଡ଼େ ଲୋକ ତୁଇ, ତୋର ଭାଷାରୁ ଜନା ଗଲା। ଇଟା ରବୀନ୍ଦ୍ର ନୁହେଁ ସେ, ଡରାବ। କାଣା? କେଡ଼େ ଲୋକ ତୁଇ, ତୋର ଭାଷାରୁ ଜନା ଗଲା। ମଲା, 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 ମଲା। ଆଗୋ ଶୁଣ, ଶୁଣ, କଲା କାନୁ। ରହ ଗୋ, ରହ। ତୁମେ ବି ଟ୍ରାଏଲ କରସ କା ବସ? ନାଇଁ, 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 ନାଇଁ। ମୋହର ବଚନ। ମାମୁ ଗୋ, ଆର୍ ଯେଉଁ ପ୍ରଶ୍ନ ପଚାରୁଛି, କହେବ ନା? ଆଗୋ ନିବୃତ୍ତ କୁଞ୍ଜର କଥା ଶୁଣା ଗୋ, କହେବ ବିସ୍ତାରି। ଆରେ ଏହା ମତେ କହିଦେବ ଆହେ ଚକ୍ରଧାରୀ। ମାମୁ ଗୋ, ଦିନେ ରାଧା କୃଷ୍ଣ ନିବୃତ୍ତ କୁଞ୍ଜରେ କାଣା କରିଥିଲେ? କାଁ କଲେ ଗୋ? ସେ ପ୍ରଶ୍ନ ବାବୁ ଘରକୁ ପଚରା ଯିବା। ମାମୁ ଗୋ, କାଣା ହେଇଛେ ଜାନିଛ? ଆଗୋ ଏକ ଦିନେ ରାଧା କୃଷ୍ଣ ସେ କୁଞ୍ଜେ କଲେ କେଳି। ଆର୍ କାମ ଆତୁରେ ଡାକିଲେ ପ୍ରଭୁ ବନମାଳୀ। ମାମୁ ଗୋ, ଏକ ଦିନେ ରାଧା କୃଷ୍ଣ କୁଞ୍ଜେ କଲେ କେଳି, କାମ ଆତୁରେ ଡାକିଲେ ପ୍ରଭୁ ବନମାଳୀ। ଯେତେବେଲକେ ନିବୃତ୍ତ କୁଞ୍ଜରେ ରାଧା କୃଷ୍ଣଙ୍କର ଗୁଟେ କେଲି ହଉଛେ, ସେଇ ସମୟରେ କାଣା ହେଇଛେ? ଚୁପୁ କାଣା? ଆଗୋ ଅଷ୍ଟ ସଖୀ ଗଣ ଆସି ଦୁଆରେ ଡାକିଲେ। କାଁ ବୋଲ, କାଁ ବୋଲ, କାଁ ବୋଲ ହେଟା? ହେଟା? କାଁ ବୋଇଲି? ହଁ। ନିଭୃତ କୁଞ୍ଜରେ। ହଁ। କାନ୍ କେନାଡ଼େ ଦେଉଛ? ହଁ। ଇଆଡ଼େ କାନ୍ ଦିଅ। ଅଷ୍ଟ ସଖୀ ବୋଲ ଅଛି। ଅଷ୍ଟ ସଖୀ ଯେତେବେଲକେ ନିଭୃତ କୁଞ୍ଜରେ, ହଁ, ହଁ, ରାଧା କୃଷ୍ଣ କେଲି ହଉଛେ, ହଁ, ହଁ। ସେ ସମୟରେ କାଣା ହେଲା? ସେ ନିଭୃତ କୁଞ୍ଜର ଦ୍ୱାରକେ ଆସିକରି ଅଷ୍ଟ ସଖୀ ରାଧା କୃଷ୍ଣଙ୍କୁ ଡାକୁଛନ୍। ତାରପରେ କାଣା ହେଲା? ଯେତେବେଲକେ ଡାକୁଛନ୍, ହଁ, ହଁ। ରାଧା କୃଷ୍ଣ ତାକର ଡାକ ନାଇଁ ଶୁନବା। କାଁ ହେଲା ଯେ ଶୁନବେ? କାଁ ହେଲା ଯେ ଶୁନବେ? ହଁ। ଆଗୋ ଅଷ୍ଟ ସଖୀ ଗଣ ଆସି ଦୁଆରେ ଡାକିଲେ। ଆର ଅଷ୍ଟ ସଖୀଙ୍କର ଡାକ ରାଧା କୃଷ୍ଣ ନ ଶୁଣିଲେ। ମାମୁଁ ଗୋ, ଯେତେବେଲକେ ଅଷ୍ଟ ସଖୀ ଡାକିଛନ୍, ରାଧା କୃଷ୍ଣ ଯେତେବେଲକେ ତାକର ଡାକ ନାଇଁ ଶୁନଲେ, ଅଷ୍ଟ ସଖୀଙ୍କର ଲିଡର ଅଛେ ଗୁଟେ ପୂର୍ଣ୍ଣମାସୀ, ସେ କାଁ ବୋଇଲେ ଜାନିଛ? ହେ ରାଧା କୃଷ୍ଣକେ ଏତେ ଡାକୁଛୁଁ, ଆମର ଡାକ ନାଇଁ ଶୁନବା ବୋଲେ, ଏଇ ରାଧା କୃଷ୍ଣଙ୍କର ଏତେ ଅହଙ୍କାର। ତାପରେ କାଁ କଲେ? ଆଗୋ ଏହା ଦେଖି ପୂର୍ଣ୍ଣମାସୀ ବିଚାରିଲା ମନ। ଓ ବୋଲେ ରାନ୍ଧି ବାଢ଼ି କରି ଦେମି ବୋଲା କେ। ଆର୍ ଧୂଳି ଏକ ମୁଠା ଧରି ସେ ମନ୍ତ୍ର କଲା ପୁନ। ରାଧା କୃଷ୍ଣ, ତୁମର ଏତେ ଗର୍ବ, ତୁମର ଏତେ ଅହଙ୍କାର ବୋଇଲେ ପୂର୍ଣ୍ଣମାସୀ ଆର୍ ଗୁଟେ ଧୁଏଲ ମୁଠାଟେ ଧଇଲେ ଆର୍ ସେନୁ ତତ୍କାଲ ମନ୍ତ୍ର କଲେ। କାଣ କଲେ ବୋ, କାଣ କଲେ? ମାମୁଁ ଗୋ, ଯେତେବେଲକେ ମନ୍ତ୍ର କଲେ, ସେ ମନ୍ତ୍ର କରି କରି ସେ ଧୁଏଲକେ କାଣା କଲେ ଜାନିଛ? ଆଗୋ ସେଇ ଧୂଳି ମନ୍ତ୍ର କରି। କେ, ପୂର୍ଣ୍ଣମାସୀ? ହଁ, ଆର୍ ଫିଙ୍କି ଦେଲେ ପୁଣି। ର, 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 ସେ ଫିଙ୍କି ଦେଲେ ଯେ କାଁ ହେଲା? ରାଧା କୃଷ୍ଣଙ୍କର ଦିହେଁ ବାଜଲା। ସେ ଧୁଇଲଟା? ରାଧା କୃଷ୍ଣଙ୍କର ଦିହେଁ ବାଜଲା। ତାପରେ କାଣା ହେଲା? କାଣା ହେଲା? ଆଗୋ ସେଇ ଧୂଳି ମନ୍ତ୍ର କରି ଫିଙ୍କି ନାଇଁ ପାରବାର ଆର୍ ତାକ ଦମ୍ ନାଇଁ ନ ବୋଇଲେ, ହ ପିଅ ଘରେ ଶୋ। ଆର୍ ଫିଙ୍କି ଦେଲେ ପୁଣି। ଆର୍ ରାଧା କୃଷ୍ଣ ଦୁହେଁ ହେଲେ ସର୍ପ ଯେ ସର୍ପୁଣୀ। ମାମୁଁ ଗୋ, ଯେତେବେଲକେ ଧୁଏଲକେ ମନ୍ତ୍ର କରି କରି ପୂର୍ଣ୍ଣମାସୀ ମାରି ଦେଇଛନ୍ ରାଧା କୃଷ୍ଣଙ୍କର ଦିହେକେ, ସେ ଧୁଏଲ ଯାଇକରି ଯେତେବେଲେ ବାଜିଛେ ରାଧା କୃଷ୍ଣଙ୍କର ଦିହେ, ରାଧା କୃଷ୍ଣ ସର୍ପ ସର୍ପୁଣୀ ହେଇଯାଇଛନ୍। ମାମୁଁ ଗୋ, ଯେତେବେଲକେ ସର୍ପୁଣୀ ବେଲେ କାଣା ସେଟା? ସାପ, ସାପ ହେଇଗଲେ। ଏରା ସାପ। ମାମୁଁ ଗୋ। ଆଗୋ ରାଧା କୃଷ୍ଣ ପରେ ମେ ସାପ ଆର୍ ଏରା ସାପ ହେଇଗଲେ। ମାମୁଁ ଗୋ, ଯେତେବେଲକେ ସର୍ପ ସର୍ପଣୀ ହେଇଗଲେ, ହଁ। ରାଧା କୃଷ୍ଣ, ହଁ। ତାପରେ ତାକର ଦିହେଁ କ୍ରୋଧ ଜାତ ହେଇଗଲା। ରାଗ ହେଲେ, ହଁ। ଆମେ କାଣା ଭାବି କରି ଆଇଥିଲୁ, ଆର୍ କିଏ ଏଟା ଆମକୁ କାଣା କଲା ବୋଇଲେ। ତାର ପଛେ କାଣା ହେଇଛେ? ହଁ। ଆଗୋ ଅଷ୍ଟ ସଖୀ ଗଣଙ୍କୁ ଗୋ ଦଂଶନ କରିଲେ। ଆର୍ ଆନନ୍ଦ ମନରେ ବେନି ଅରଣ୍ୟେ ଗମିଲେ। ମାମୁଁ ଗୋ, ପୂର୍ଣ୍ଣମାସୀ ତ ଜାନଲେ ପିଲା, ରାଧା କୃଷ୍ଣଙ୍କର ତ କ୍ରୋଧ ଜାତ ହେବା, ଆର୍ ଇମାନେ ଆମକୁ ଚାପବେ ବୋଲି କରି, ସେଥିର୍ ଲାଗି ଆଗତରିଆ ନ ପୂର୍ଣ୍ଣମାସୀ କାଁ କଲେ? ପଲେଇ ଗଲେ। ମାମୁ ଗୋ, ଯେତେବେଲକେ ସର୍ପ ଚାବି ଦେଇଛନ୍ ଅଷ୍ଟ ସଖୀଙ୍କୁ, ତାର୍ ପଛେ କାଣା କଲେ? ମାମୁ ଗୋ, ଯେତେବେଲକେ ସର୍ପ ସର୍ପୁଣୀ ଅଷ୍ଟ ସଖୀକୁ ଚାବି ଦେଲେ ଆର୍ ଅରଣ୍ୟକେ ଢୁକିଲେ, ଯେତେବେଲକେ ଅରଣ୍ୟକେ ଢୁକିଲେ ଦୁହି ସାପ, ହଁ। ତାର୍ ପଛେ କାଣା ହେଇଛେ? କାଣା ହେଇଛେ? ଆଗୋ ସେ ସମୟେ ମୟୂର ମୟୂରୀ ଆର୍ କରୁଥିଲେ ନୃତ୍ୟ। ଆର୍ ସର୍ପକୁ ଦେଖିଲା ମାତ୍ରେ ଧାଇଁଲେ ତୁରିତ। ମାମୁ ଗୋ, ମୟୂର ମଜୁରୀ କାଣା ଖାଏସନ୍? ସାପ ଖାଏସନ୍। ଯେତେବେଲକେ ସାପ ଦେଖି ନେଇଛନ୍, ମୟୂର ମଜୁରୀ ନର୍ଦ୍ଧିଛନ୍, ଏର୍ରା ମଜୁର ଏର୍ରା ସାପକେ ଗିଲଲା, ମାଇ ମଜୁର ମାଇ ସାପକେ ଗିଲଲା। ମାମୁ ଗୋ, ଖାଇଦେଲେ ମୟୂର ମଜୁରୀ, ଫେର ଅରଣ୍ୟକେ ଢୁକଲେ। ଯେତେବେଲକେ ଢୁକଲେ କାଣା ହେଲା? ଆଗୋ ସେ ସମୟେ ଶବର ଗୋ ସେ ବଣେ ବୁଲୁଥିଲା। ଶବର କାଁ କରସି? ଶିକାରୀ ଏ। ମାମୁ ଗୋ, ଆର୍ ମୟୂରକୁ ଦେଖି ମାତ୍ରେ ଆର୍ ପଛରେ ଧାଇଁଲା। ଆଗୋ ପ୍ରାଣର ବିକଳ ଗଲେ ଆର୍ ଗୁମ୍ଫାର ଭିତର। ଆର୍ ସେହିଠାରେ ଶବର ଗୋ ଆର୍ ଯୋଗୀ ଅଛି ଈଶ୍ୱର। ମାମୁ ଗୋ, ଡରି କରି କରି ଗୋ, ଦୁହି ମୟୂର ମଜୁରୀ ଢୁକି ଗଲେ ଗୁଟେ ଗୁମ୍ଫାକେ। ହେଲେ ଢୁକବାର ରାସ୍ତା ଅଛେ, ବାହାରବାର ରାସ୍ତା ନାଇଁନ। ଯେତେବେଲକେ ଗୁମ୍ଫାକେ ଢୁକି ଗଲେ, ଆଗାଡୁ ଯେହେତୁ ଢୁକି ଯାଇଛନ୍, ବାଟେ ଯଦି ଜୁଗିଛେ ପଚାରବେ କେନ୍ ରାସ୍ତା ବାହାର? ହାତ ନାଇଁ ମାର ଟ୍ରେନ ଗଲା ବେଲକେ। ହଁ ଗୋ, କାଁ ହାତ ଅଛି? ମାମୁ ଗୋ, ଶବର ଜୁଖି କରି ସର ରହେଲା। ହଁ। ମୟୂର ମଜୁରୀ ଭିତରେ ରହେଲେ। ତାରପରେ କାଣା ହେଲା? ଆଗୋ କେମନ୍ତ ପ୍ରକାରେ ତୁମେ ହଇଲ ମୁକତ। ଆର୍ କେଉଁ ଶାସ୍ତ୍ରେ ଅଛି ଲେଖା କହ ନନ୍ଦ ପୁଅ। ଆଗୋ ଦିଦି, ମୁକୁନ୍ଦ ଆଗୋ ଇଟା। କେନ୍ ପତ୍ରେ ଚୁପସି ଯେ ସେଟା। ମୋର ମିଡିଆ ଆଜ୍ଞା ମାନକେ ସମସ୍ତଙ୍କୁ ନମସ୍କାର। ମୋର ଅମିତ କିଶୋର, ମୋର ପାୟଲ ଆଜ୍ଞା, ତାପରେ ଆମର କିଶନ ଆଜ୍ଞା, ଆମର ସବୁ ମିଡିଆ ମାନକେ ଜୁହାର କରୁଛେଁ। ଏନ୍ତା ଥିନ୍ ମୁକୁନ୍ଦକେ ତ 100 ଜଣ ଲାଗ୍ବା କେ ତମକେ ବୋଲଛେଁ। ଯାହା ଥିନ୍ ଦମ ଧର। ଏ ମାମୁ, ଘିଅ ଘୃତ ନେଇ ଲିମ୍ବ ମୂଳେ ଥୋଇ, ୟାକୁ ଚାରି ପାଙ୍ଖେ ରାମ୍ପିବ। ମହୁ ଫେଣା ଧରି ନିତି ଘଷୁଥିଲେ ଲିମ୍ବଟି ମଧୁର ହୋଇବ। ରେ କୁକୁର, ଯଜ୍ଞଶାଳେ ଥିଲେ ଯେମନ୍ତ। ପିଲା ମତେ ଧରା ଧରି ନି କର। ଯଦି ଧରବୁ ତ ପୁରା ବଡ଼ କଥା ଦେବୁ। ଅତି ସୁନ୍ଦର ଭାବରେ ପ୍ରଶ୍ନ କରିଥିଲି। ହଏ, ହଏ। ଆଉ ଆଜ୍ଞା ଗୁଟେ ପ୍ରଶ୍ନ କରିଛନ୍ତି ଦ୍ୱିତୀ ମହାଶୟ ଯେ ରାଧାକୃଷ୍ଣ ଦିନେ ସର୍ପ ସର୍ପାଣୀ ହେଇଥିଲେ, ହଏ। ଆଉ ସେ ଦୁହି ସାପକେ ମୟୂର ମୟୂରୀ ଗିଲି କରି ପଲେଇ ଗଲେ। ଆରୁ ଯେତେବେଲେ ଗୁଟେ ଗୁମ୍ଫା ବୋଲେ ଗୁଟେ ଦୁଏଲକେ ସମି ଗଲେ, ସେନ ଗୁଟେ ଶବରଟେ ବାର ଦୁଆରେ ଜୁଗିଥିଲା। ଆଉ ସେ ରାଧାକୃଷ୍ଣ ମୟୂର ମୟୂରୀ ଗର୍ଭରେ ଥିଲେ, ଆର୍ ସେ ଶବର କେନ୍ତା କରି ଉଦ୍ଧାର ହେଲା। ଆଉ ଆଗ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ଦୂତୀ, ଆଗ ଯାହା ପଚାରିଲ ଗୋ କହେ ଝଟତି। ଆଗୋ ଶ୍ରୀକୃଷ୍ଣ ବୋଲନ୍ତି, ଶୁଣ ଗୋ ଦୂତୀ, ଯାହା ପଚାରିଲ କହେ ଝଟତି। ଆଗୋ ରାଧା କୃଷ୍ଣ ଦିନେ ସେ କୁଞ୍ଜରେ ଜାନ, ଆରେ କେଳି କରୁଥିଲେ ଶୁଣ ପ୍ରମାଣ ଗୋ, ପୂର୍ଣ୍ଣମାସୀ ଆସି କରି। ଆଗୋ ପାଦ ଧୂଳି ମନ୍ତ୍ର କରି କରି ସଖୀ, ପଲଙ୍କେ ଦେଲେ ପକାଇ ରାଧା କୃଷ୍ଣ, ସର୍ପ ହେଲୁ ଆମେ ଦୁଇ ଗୋ। ଆଗୋ ମୟୂର ମୟୂରୀ ମିଳିଲେ ଜାଣ, ରାଧା କୃଷ୍ଣ ସର୍ପ ସର୍ପାଣୀ ହେଲେ ଜାଣ, ସେ ଦୁହି ଜଣଙ୍କୁ କରି ଭକ୍ଷଣ ଗୋ, ଯାଇ ଗୁମ୍ଫାରେ ମିଳିଲା। ଆଗୋ ଯାଇ ଗୁମ୍ଫାରେ ମିଳିଲା, ଏକ ଶବର ଆସିର ଜାଣ, ସେ ଦ୍ୱାର ଆଗରେ ଜୁକିଲା ପ୍ରାଣ ମିତ, ଏ କଥା ଅଟଇ ସତ। ଆଗୋ ପୂର୍ଣ୍ଣମାସୀ ବାସା ବୃହସ୍ପତିକୁ କହି, ତା କହିଲେ ଯାଆନ୍ତୁ ମହାମାୟୀ, ଉଦ୍ଧାର କର ରାଧାନନ୍ଦ ବସି। ତାହା ମନେ ଶୁଣି ଶିବ ଚିନ୍ତା କରନ୍ତି, ମୟୂର ମୟୂରୀଙ୍କୁ ଜାଣ, ଆରେ ଉଦ୍ଧାର କରିବା ପାଇଁ ଚିନ୍ତା କଲେ ଦୂତୀକେ ଗୋ, ତାହା କହୁଛି ବହନ। ତେଣୁକରି କାଣା ହେଇଛେ ଜାଣିଛ? ସେ ମୟୂର ମୟୂରୀ କାଣା କଲେ ଜାଣିଛ? ହେଁ, ରାଧାକୃଷ୍ଣ ଯେତେବେଳେ ମୟୂର ମୟୂରୀ ହେଇଛନ୍, ସେଇ ସମୟରେ ମାତା ପିତାଙ୍କୁ କାର୍ତ୍ତିକ କହଇ, ଖୋଜି ମୋ ବାହନ ପାଇଲି ନାହିଁ। ମାତା ବୋଇଲେ ବାହନ ଦେବହିଁ, ତିନି ଜଣ ଗଲେ ହରଷ ହେଇ। ଆଗୋ ଶବର ଗୁମ୍ଫା ଦ୍ୱାରେ ଜୁଗିଥିଲା, ବ୍ରାଘକୁ ଦେଖି ଭୟେ ପଲାଇଲା। କାର୍ତ୍ତିକ ମାତା ଆଗରେ ପର୍ବତ ଶିଖରେ ଶର ପ୍ରହାରିଲେ, ମୟୂର ତହିଁ ବାହାରେ ଦୂତିକା ଗୋ। ଶବର ଦେଖିଲା, କାର୍ତ୍ତିକ ଦେଖିଲା ଦ୍ୱାରେ। ଆଗୋ ମାତା ପିତାଙ୍କୁ କାର୍ତ୍ତିକ କହଇ, ସେ ମାତା ପିତାଙ୍କୁ କାର୍ତ୍ତିକ କହଇ, ଖୋଜି ମୋ ବାହନ ପାଇଲି ନାହିଁ। ମାତା ବୋଇଲେ ବାହନ ଦେବଇ, ତିନି ଜଣ ଗଲେ ହରଷ ହୋଇ। ଶବର ଗୁମ୍ଫା ଦ୍ୱାରେ ଜୁଗିଥିଲା, ବ୍ରାଘକୁ ଦେଖି ଭୟେ ପଳାଇଲା। ତେଣୁକରି କାଣା ହେଇଛେ? ତହୁଁ ଶିବ ଡମରୁ ବଜାଇଲେ, ସର୍ପ ସର୍ପାଣୀ ବାହାର ହୋଇଲେ, ଗଲେ ଲମ୍ବାଇଲେ ନେଇ। ଯେତେବେଳେ ସର୍ପ ସର୍ପାଣୀ ବାହାର ହେଲେ, ଆଗୋ ତହୁଁ ଶିବ ଡମରୁ ବଜାଇଲେ, ସର୍ପ ସର୍ପାଣୀ ବାହାର ହୋଇଲେ ଗୋ, ଗଲେ ଲମ୍ବାଇଲେ ଦେଇ। ଆଗୋ 54 ପୃଷ୍ଠାରେ ପ୍ରମାଣ ଅଛଇ, ଦୂତିକା ଗୋ ଶୁଣ କହୁଛି ବୁଝାଇ। ଯାହା ଜାଣିଥିଲି କହିଲି ପଣ୍ଡିତ, ବୁଝାଇ କହୁଛି ହେ ସୁଜ୍ଞାନୀ ନତ। ଗୋପାଳ ଗାଳ ମତ ଲେଖିଲେ ଅଚ୍ୟୁତ ହେ ସାଧୁ ସନ୍ତ। ଗୋପାଳ ଗାଳ ମତ ସପ୍ତ ଖଣ୍ଡେ ଲେଖିଛନ୍ତି ସେ ଅଚ୍ୟୁତ। ଆଗୋ ରାଧା କୃଷ୍ଣ ସର୍ପ ସର୍ପାଣୀ ହୋଇଥିଲେ ଜାଣ, ଦୂତୀ କେଉଁ ରୂପ ସଖୀରେ କରିଲେ ଧାରଣ। ଆଗୋ ଏହି କଥା ବୁଝାଇବ ଶୁଣିବେ ପଣ୍ଡିତ, ତବ ତୁମ ଶ୍ରୀ ଚରଣୁ ଶୁଣି ମୋର ଥୟ ହେଉଛି ଚିତ୍ତ। ଆର୍ ଦୂତୀ ଯେନ୍ତା ବଦଳ ବଜେଇଛନ୍, ମୁଇଁ ବି ନି ଛାଡ଼େ ଇଟା। ଆର୍ ଦୂତୀ ପୁରା କାଚୁମେ ପିଲା। କାଁ ହେଲା ଯେ? କାଁ ହେଲା ଯେ ରେ ବେଟା? ର, ର, ମତେ ଖାଲି ଏ ବାବୁ, ହଁ। ଆମେ ଡାକିଛୁ, ତାମାନେ ଜାଣ ବୋଇଲେ ବି ଆମେ ହଁ କର। ହଁ, ଏ ମା, ହେଲା। ମାମୁଁ ଗୋ। ବୋଇଲେ କାଁ? କାକ ପକ୍ଷୀ ନାଇଁ ହେଇ, ଦୂତୀ କାକ ପକ୍ଷୀ ନାଇଁ ହେଇ। ହୟ ଯେ, ତମେ ଜାଣ ବୋଇଲେ ତାର ଆମେ ସବୁ ତୁମକୁ। ଏ ମାମୁଁ, ଏ ମା କେନ୍ତା କରବ? ବୋଇଲେ ନାଇଁ ଯା, କେନ୍ତା କରବ ଦେଖ। ଆଚ୍ଛା, ଶୁନ ଗୋ। ହଁ। ଇ ରାଧା କୃଷ୍ଣ ସର୍ପ ସର୍ପାଣୀ, ଇଟା ସମସ୍ତେ ଜାନଛନ୍। ହୟ, ହୟ। ଆର୍ କାଣା କାଣା? ଏ ତୋର ଚନ୍ଦିକା ଚୋଲ୍ ଦେଖି ରସି ଗଲି, ତୋର ବଇଁଶୀ ଧରାକେ ଦେଖି ବକି ଗଲି। ଥରେ ହଁ କହି ଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି। ତ ଯିବ, ଯିବ ବୋଇଲେ ଚେଷ୍ଟା କର୍ମା। I love you. ହୟ, ହୟ, ଯିମି ଯେ। ଏ ତୋର ଚନ୍ଦ୍ରିକା ଚୋଲ୍ ଦେଖି ରସି ଗଲି, ତୋର ବଇଁଶୀ ଧରାକେ ଦେଖି ବକି ଗଲି। ଏ ତୋର ଚନ୍ଦ୍ରିକା ଚୋଲ୍ ଦେଖି ରସି ଗଲି, ତୋର ବଇଁଶୀ ଧରାକେ ଦେଖି ବକି ଗଲି। ଥରେ ହଁ କହିଦେଲେ ବାବୁ ଗୋ। ଆହା। ରାଧା ନିକେ ଚାଲି ଯାତି, ରାଧା ନିକେ ଚାଲି ଯାତି, ଥରେ ହଁ କହିଦେଲେ ବାବୁ ଗୋ, ରାଧା ନିକେ ଚାଲି ଯାତି। ଏ ମାମୁଁ, ଏକ ଦିନରେ, ଏକ ଦିନେ କାଳେ ହେଇଛି, ରାଧା କୃଷ୍ଣ ବୃନ୍ଦାବନେ କାଣା। ମୋର୍ ମାଇକେ ଏନ୍ ଦେ ତ, ଆର୍ ଇ କଥା କହିଦେତି ବୋଇଲେ ନି ହେତା କାଁ? ଆର୍ ଇ ଖୁଲି ସେ ଖୁଲି ତୁଇ ବୁଲୁଛୁ ଖାଲି, ତୋର୍ ଲାଗି ଝୁରି ମଲେ ଗୁପର ବାଲି, ବନମାଲି ମରୁଅଛୁ ଭାଲି ଭାଲି, ଜାନ ବଇଁଶୀ ଧାରୀ, ଜାନ ବଇଁଶୀ ଧାରୀ, ଜାନ ବଇଁଶୀ ଧାରୀ, ଜାନ ବଇଁଶୀ ଧାରୀ। ଆରେ ଖୁଲି ସେ ଖୁଲି ତୁଇ ବୁଲୁଛୁ ଖାଲି, ତୋର୍ ଲାଗି ଝୁରି ମଲେ ଗୁପର ବାଲି। ହଁ, ହଁ। ଖୁଲି ସେ ଖୁଲି ତୁଇ ବୁଲୁଛୁ ଖାଲି, ତୋର୍ ଲାଗି ଝୁରି ମଲେ ଗୁପର ବାଲି, ବନମାଲି ମରୁଅଛୁ ଭାଲି ଭାଲି, ଜାନ ବଇଁଶୀ ଧାରୀ, ଜାନ ବଇଁଶୀ ଧାରୀ, ଯା, ଯା, ଜାନ ବଇଁଶୀ ଧାରୀ, ଜାନ ବଇଁଶୀ ଧାରୀ। ହଏ ଗୋ ମୋର୍ ମୋହନା, ମୋହନା, ମୋହନା ଗୋ, ମନା ମୋହର୍ ମାନି ଜାନ, ଜାନ, ଜାନ ଗୋ। ହଏ ଗୋ ମୋର୍ ମୋହନା, ମୋହନା, ମୋହନା ଗୋ, ମନା ମୋହର୍ ମାନି ଜାନ, ଜାନ, ଜାନ ଗୋ। ରାଧାକେ ମାଇ ବୋଲୁଛ କଲା କି ନାଇଁ, ଚନ୍ଦ୍ରସେନା ତାର ପତି ଜାନ କି ନାଇଁ? ରାଧାକେ ମାଇ ବୋଲୁଛ କଳା କହ୍ନେଇ, ଚନ୍ଦ୍ରସେନା ତାର ପତି ଜାଣ କି ନାଇଁ? ବନମାଳୀ ମରୁଅଛ ଭାଲି ଭାଲି, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ। ହଏ ଗୋ ରାଧା ରସିଆ, ରସିଆ, ରସିଆ ଗୋ, ତମେ ତ କାହ୍ନାର ଫସିଆ, ଫସିଆ, ଫସିଆ ଗୋ। ଆହା। ହଏ ଗୋ ରାଧା ରସିଆ, ରସିଆ, ରସିଆ ଗୋ, ତମେ ତ କାହ୍ନାର ଫସିଆ, ଫସିଆ, ଫସିଆ ଗୋ। ରାଧାକେ ମାଇ ବୋଲୁଛ କଲେ କହ୍ନେଇ, ଚନ୍ଦ୍ରସେନା ତାର ପତି ଜାଣ କି ନାଇଁ? ରାଧାକେ ମାଇ କଲା କହ୍ନେଇ, ଚନ୍ଦ୍ରସେନା ତାର ପତି ଜାଣ କି ନାଇଁ? ବନମାଳୀ ମରୁଅଛୁ ଭାଲି ଭାଲି, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ, ଜାନ ବଇଁଶୀଧାରୀ। ଆଚ୍ଛା। ହଁ। ହେତ୍କି ଅଧା ଲିଟର କି ଲିଟର? କେନ୍ତା କରି ନାଇଁ କହବାର୍ ଯେ? ନାଇଁ ଓଏ। ନାଇଁ, ନାଇଁ, ନାଇଁ କେଁ? ନାଇଁ, ନାଇଁ। ହଁ, ହଁ।